ບັນຫາເກີດຂຶ້ນອີກແລ້ວຄັບທຸກຄົນ, ຕອນນີ້ ມື້ນີ້ເປັນບັນຫາເລື່ອງຂອງເຄື່ອງບັນຈຸນ້ຳປາລ້າທີ່ແຕກກະຈາຍພຸ່ງລະເບີດໃສ່ ເປື້ອນເຄື່ອງເປື້ອນຫ້ອງໝົດເລີຍຄັບທຸກຄົນ. ພະນັກງານກໍເລີຍຕ້ອງມາທຳຄວາມສະອາດ ແລ້ວກໍຫາວິທີການແກ້ໄຂໂດຍດ່ວນເລີຍຄັບ ໂດຍທີ່ພະນັກງານຝ່າຍບັນຈຸຄັບ. ເຮົາໂຊກດີຄັບທີ່ເຮົາມີພະນັກງານຫຼາຍຄົນທີ່ຈົບ ແລ້ວກໍມີຄວາມຮູ້ເລື່ອງຂອງການສ້ອມເຄື່ອງກົນມາຄັບ, ກໍເລີຍເຮັດໃຫ້ເຄື່ອງບັນຈຸນ້ຳປາລ້າກັບມາໃຊ້ໃຫ້ເປັນປົກກະຕິໃນໄລຍະເວລາບໍ່ກີ່ຊົ່ວໂມງຄັບທຸກຄົນ. ນີ້ລະຄັບ ມັນເປັນບັນຫາລາຍວັນຂອງໃນໂຮງງານຂອງແຕ່ລະມື້ຄັບ ທີ່ຢາກຈະເລົ່າໃຫ້ກັບທຸກຄົນຟັງຄັບ. ທຸກຄົນຮູ້ບໍ່ຄັບວ່າເປັນຫຍັງເຄື່ອງບັນຈຸນ້ຳປາລ້າເຖິງມີບັນຫາບ່ອຍຄັບ? ກໍເພາະວ່າຕອນເນີ້ຍຄັບ ລູກຄ້າເຮັດແບຣນຂອງເຮົາຄັບ ມີການສັ່ງຝາສີຊົມພູ ຫຼືວ່າສູດຕຳໄມ່ເກັ່ງກໍແຊບໄດ້ຫຼາຍຂຶ້ນມາເລື້ອຍໆຄັບທຸກຄົນ, ແລ້ວກະເປັນສູດທີ່ຂາຍດີຄັບ. ບາງຄົນສັ່ງຈາກຫຼັກຮ້ອຍມາເປັນຫຼັກພັນ, ບາງຄົນສັ່ງຈາກຫຼັກພັນມາເປັນຫຼັກໝື່ນຄັບ. ຍົກຕົວຢ່າງຢ່າງຂອງແບຣນຄຸນເໝີຍຄັບ ໝຶກເປັນຊາຊິມິທີ່ທຸກຄົນໜ້າຈະຮູ້ຈັກແມ່ນບໍ່ຄັບ? ຕອນນີ້ຄັບ ຄຸນເໝີຍເພິ່ນກະຂາຍດີຂຶ້ນມາເລື້ອຍໆຄັບທຸກຄົນ. ເນີ້ຍຄັບ ຜົມຈະໃຫ້ທຸກຄົນໄດ້ເຫັນ ແລ້ວກໍຢາກຈະເລົ່າອີກບັນຫາຢ່າງໜຶ່ງໃຫ້ກັບທຸກຄົນຟັງຄັບ. ຕອນທີ່ຄຸນເໝີຍສັ່ງມາລັອດທີສອງຄັບ, ຄຸນເໝີຍສັ່ງລັອດແລກ 3,000 ຂວດຄັບ, ລັອດທີສອງ 5,000 ຂວດຄັບ. ຕອນທີ່ທາງໂຮງງານຂອງເຮົາສົ່ງອໍເດີ 5,000 ຂວດໃຫ້ກັບຄຸນເໝີຍຄັບ ແລະ ທີນີ້ຕໍ່ມາຄັບ ຫຼັງຈາກທີ່ລັອດ 5,000 ຂວດສົ່ງໄປຫາຄຸນເໝີຍຄັບ ກະເຮັດໃຫ້ຄຸນເໝີຍຂາຍດິບຂາຍດີຄັບ ເພາະວ່າລູກຄ້າເກົ່າຕິດໃຈຈາກລັອດແລກ 3,000 ຂວດຄັບ ແລ້ວເພິ່ນກໍກັບມາສັ່ງຫຼາຍຂຶ້ນຄັບ ແລ້ວກະມີລູກຄ້າໃໝ່ສັ່ງກັບເຂົ້າມາຄັບ. ກະມີຣີວິວເຍອະແຍະມາກມາຍເລີຍຄັບ ທີ່ເປັນຣີວິວບອກວ່າແຊບຫຼາຍ, ຂວດໃຫຍ່, ຕຳງ່າຍ ຕ່າງໆນານາຄັບ. ຮຽກໄດ້ວ່າຟີດແບັກ ຫຼືວ່າຣີວິວເຊີງບວກ ຣີວິວກັບມາດີເນີ້ຍ 99% ເລີຍຄັບທຸກຄົນ. ແລ້ວທຸກຄົນຮູ້ບໍ່ຄັບວ່າເບື້ອງຫຼັງຂອງການຂາຍດີມັກມີບັນຫາຕາມມາຢູ່ສະເໝີຄັບ, ນັ້ນກໍຄືເລື່ອງຂອງນ້ຳປາລ້າຝາຊຶມຄັບທຸກຄົນ. ທາງຄຸນເໝີຍເພິ່ນກໍໄດ້ຄອມເພລນມາກັບທາງໂຮງງານຄັບ, ຊຶ່ງທາງໂຮງງານເຖົ້າແກ່ກີ້ກໍໄດ້ມານັ່ງປະຊຸມຊີຣຽສເລີຍຄັບວ່າມັນເກີດຈາກອີ່ຫຍັງຄັບ. ເພາະວ່າທາງໂຮງງານຂອງເຮົາອະຄັບ ຜົມຢາກຈະບອກແບບນີ້ຄັບວ່າ ເຮົາ QC ທັງໝົດສີ່ຂັ້ນຕອນໃຫຍ່ເລີຍຄັບ. ຕັ້ງແຕ່ຕອນບັນຈຸປິດຝານ້ຳປາລ້າຄັບ, ຕອນຊີນວັນທີ ລັນການຜະລິດຄັບ, ແລ້ວກະຕອນທີ່ລົງລັງຄັບ, ນີ້ຄືການ QC ໃຫຍ່ເລີຍຄັບ. ເພາະສະນັ້ນ ການທີ່ນ້ຳປາລ້າຂອງເຮົາຈະເກີດຝາຊຶມ ຫຼືວ່າບໍ່ສົມບູນເນີ້ຍ ໂອກາດທີ່ຈະເກີດຂຶ້ນ ເກີດຂຶ້ນໄດ້ໜ້ອຍມາກເລີຍຄັບທຸກຄົນ. ຫຼັງຈາກທີ່ເຮົາມາປະຊຸມຢ່າງຊີຣຽສຫາສາເຫດກັນແລ້ວຄັບ, ເຮົາກໍມານັ່ງວິເຄາະເບິ່ງຄັບວ່າຕອນທີ່ເຮົາສົ່ງໄປບັນຈຸໃສ່ລົດຄັບ ມັນເປັນຫຼາຍຊັ້ນໂພດ ແລ້ວກະລົ້ນລົດໂພດຄັບ, ວ່າດ້ວຍຄວາມທີ່ອາດຈະລົດອາດຈະກະແທກຄັບ ແລ້ວກະທັບກັນຫຼາຍຂຶ້ນຄັບ ບໍລິເວນລັງລ່າງໆຄັບ, ກໍເລີຍເກີດການກົດທັບ ເລີຍເຮັດໃຫ້ນ້ຳປາລ້າຝາຊຶມອອກມາຄັບທຸກຄົນ. ຫຼັງຈາກທີ່ເຮົາກໍເລີຍກັບມາແກ້ໄຂບັນຫາຄັບ ແລ້ວເຮົາກໍສົ່ງຫາຄຸນເໝີຍໃນລັອດ 10,000 ຂວດ ໃນໄລຍະເວລາອີກບໍ່ກີ່ມື້ຄັບທຸກຄົນ. ເຮົາກໍເລີຍໃຊ້ສອງຄັນລົດຄັບ ເພື່ອທີ່ຈະສະເລ່ຍກັນ ໂດຍທີ່ລັອດນີ້ຄັບ ເຮົາຕັ້ງຂຶ້ນສູງບໍ່ເກີນຫ້າຊັ້ນຄັບທຸກຄົນ. ແມ້ຈະເພີ່ມຄ່າໃຊ້ຈ່າຍຄ່າສົ່ງ ເຮົາກໍບໍ່ເປັນຫຍັງຄັບ ເພື່ອຮັກສາ ແລ້ວກໍສົ່ງມອບສິນຄ້າຂອງລູກຄ້າໃຫ້ດີທີ່ສຸດຄັບທຸກຄົນ. ນີ້ລະຄັບ ດຽວເຖົ້າແກ່ກີ້ຈະມາເວົ້າປະມານນີ້ໃຫ້ຟັງຄັບ ແລ້ວທຸກຄົນຄິດວ່າຈັ່ງໃດຄັບ ຫຼືວ່າມີຂໍ້ສະເໜີແບບໃດ ເວົ້າໃຫ້ເຖົ້າແກ່ກີ້ຟັງແດ່ເດີຄັບ.